الله مخلص له ܢܘܦܪܘ ܨܘܕ ܠܐܘܠ، ܒܣ ܗܪܟܐ ܘܚܙܘܢܘ، ܝܥܢܝ، ܟܠ ܕܟܘܬܢܘ ܠܗܪܟܐ ܟܡܢܘ ܒܠܟܝ ܡܘܦܪܘܣ ܐܚܪܢܐ ܢܘܫܐ ܠܚܙܐ ܠܗ. ܚܘܪܘ ܒܬܪܝ، ܦܪܝܓܘ. ܦܪܝܓܘ. ܗܪܟܐ ܟܡܝܠܐ ܐܝ ܕܝܪ ܓܙܠܟܐ ܐܘ ܕܝܪܘ ܕܩܪܢܘ. ܐܝܢܐ ܩܚܪܬܣܬܐ ܡܠܟ ܠܝ ܗܪܟܐ ܗܢܐ ܠܐܘܓܠ ܢܐ ܒܝ ܥܝܬܘ ܠܟܘ ܩܘܕܡ ܓܘܪܫܢܟܘ ܠܐܘܓܠ ܥܠ ܕܟܘܟܘܠܐ ܘܐܢܬܪܢܬ. ܒܣ ܐܝܢܐ ܩܚܪܬܣܬܐ ܡܠܟ ܠܝ ܘܐܢܐ ܩܨܬܐ ܓܡ ܡܠܟܢܘ ܗܪܟܐ. ܗܘܟܐ، ܚܙܝܘ. ܚܙܝܘ ܠܝ ܕܘܟܬܐ ܒܣܡܬܘ ܕܗܘܝ ܗܪܟܐ. ܘܛܘܪܢܘ ܕܟܚܘܙܝܬܢ ܠܗ ܗܪܟܐ 1250 ܥܠܡܘ ܚܕ ܟܡܝܠܐ ܐܘ ܝܡܘ. ܘܥܠܝܕܐ 1250. ܐܝ ܕܘܟܬܐ ܕܟܬܢܘ ܟܠܝܘ ܗܪܟܐ 1150. ܘܛܘܪܢܘ ܟܡܝܠܐ ܐܘ ܐܝ ܚܪܝܬܘ ܕܘ ܛܘܪܘ ܕܐܝܙܠܘ، ܝܥܢܝ ܐܘ ܥܠܘܝܘ ܕܘ ܛܘܪܘ ܕܐܝܙܠܘ. ܐܘ ܪܝܫܝܕܐ. ܕܝܢܐ ܩܕ ܡܠܟܝܢܐ ܗܪܟܐ ܒܝ ܕܘܟܬܐ ܒܣܡܬܬܐ ܟܚܘܙܝܬܘ ܠܗ. ܘܓܪܘܦܝܕܢ ܕܘ ܚܘܕܪܘ ܐܘ ܬܘܪܘ ܕܣܘܕܪܬܠܝܐ ܥܒܝܪܝ ܠܐܘܓܠ. ܐܘܢܘ ܓܘܕ ܡܨܘܪܢܘ ܐܘܟܐ ܬܢܝܚܘ ܐܝܬ ܡܪܟܐ ܡܚܘܝܢܢܟܘ. ܕܚܝܪܝܬܘ ܒܘ ܡܣܘܝܘ ܗܘܟܐ ܬܡܘ، ܡܢܣܝܢܘ ܕܡܩܪܒܢܐ ܐܫܡܘ. ܗܪܟܐ ܗܬܐ ܣܘܪܝܐ. ܘܓܒܢܘ ܕܟܚܘܙܝܬܘ ܠܗ ܐܘܥܕܘ ܩܒܪܐ ܚܝܘܪܐ ܒܝ ܚܨܪܬܐ ܟܦܝܫܘ. ܕܝܢܐ ܩܕ ܐܝ ܗܘܐ ܕܬܘܝܘ ܫܦܝܬܪ ܡܘܟܐ، ܟܡܚܘܝܘ ܩܒܪܐ ܚܝܘܪܐ، ܟܡܢܘ ܥܕܘܣܬܐ ܟܡܚܘܝܘ ܫܡܘ ܐܝܕܐ ܕܚܝܪܝܬܘ ܛܘ، ܟܡܚܘܝܘ ܡܪܟܐ. ܘܟܘܠܝܘ ܗܢܘ ܡܣܘܝܘ، ܝܥܢܝ ܬܡܘ ܘܟܘܠܘ ܣܘܪܝܝܘ. ܩܕܘܠܝ ܠܬܝܘ ܓܠܒܐ ܛܘܣܬܐ ܕܝܘ ܡܚܘܙܝܢܐ ܒܘܚܐ ܓܘ ܐܝ ܕܪܒܐ ܓܘ ܡܚܠܨܝܢܐ ܒܘ ܙܡܘܪܘ ܡܢ ܕܘ ܬܡܝܢܝܢܐ ܙܡܪܝܢܐ ܡܫܡܥܝܢܢܐ. غير شكل ܝܘ ܗܪܟܐ، ܠܬܝܘ ܗܘܟܐ. ܗܘܟܐ ܐܡ ܥܪܐ ܐܡ ܡܝܕܘܢܢܝ، ܗܘܟܐ ܥܒܪܬ ܢܚܦܝܪܐ. ܗܬܐ ܗܪܟܐ ܟܬܘܐ ܚܐ ܡܩܪܢܐ. ܐܝ ܕܝܪܬܐ ܒܢܝܬܘ ܝܘ ܥܠ ܒܝܢ، ܟܝܒܢ ܕܡܝܢܐ ܒܝܢ ܬܪܝ ܩܪܢܐ. ܟܢܘܦܩ ܚܐ ܒܘ ܓܒܢܘ ܗܪܟܐ. ܡܚܘܝܢܢܟܘ ܝܘ ܥܕܘ. ܒܘ ܓܒܢܘ ܗܪܟܐ ܟܚܘܙܝܬܘ. ܒܬܪܝ ܐܝ ܕܘܡܬܐ ܕܟܬܝܘ ܬܡܘ، ܗܢܘ ܚܐ ܡܩܪܢܐ ܗܘܐ، ܥܕܘ ܬܘܪܐ ܗܢܐ ܡܝܢܐ ܣܬܝܡܪܐ ܒܠܟܝ ܟܡܣܘܢ ܗܝ ܠܐܕܥܝ ܘܫܘܠܘ ܡܢ ܝܘܡ ܐܚܪܘ. ܐܫܦܩܘܢܘ ܓܠܒܐ ܩܡܩܛܥ ܐܝ ܐܫܘܪܘܢܢܝ ܕܟܝܬ ܗܪܟܐ ܟܠ ܫܘܪܘ ܟܝܒܐ 2 ܡܬܪܘܬ. ܝܣܩܢܘ ܗܪܟܐ ܠܝ ܓܘܪܘ، ܡܚܘܝܢܢܟܘ ܫܡܘ ܗܪܟܐ ܣܬܐ. ܗܬܐ ܐܘ ܒܢܝܘܢܢܘ ܚܕܬܐ ܕܟܚܘܙܝܬܘ ܠܗ ܗܪܟܐ ܐܝ ܡܕܪܫܬܘ ܝܘ، ܟܝܒܢ ܕܡܝܢܐ ܐܝ ܕܝܪܘ ܝܘ، ܐܝ ܕܘܟܬܐ ܕܟܘ ܝܠܦܝ، ܕܟܘܬܠܗ ܢܘܫܐ ܟܦܝܫܝ ܗܪܟܐ، ܟܝܠܦܝ ܗܪܟܐ. ܗܬܐ ܗܪܟܐ ܠܠܬܚ ܐܒܘܬܢܝ ܗܬܐ ܐܝ ܒܕܒܐ ܝܘ. ܘܪܚܘ ܩܘ ܕܟܡܚܘܝܘ ܬܡܘ ܕܠܘܝܢܘ ܦܘܕܘ ܟܡܢܘ ܒܠܟܝ ܐܢ ܚܠܝܘ ܣܬܐ ܕܠܘܝܢܘ ܦܘܕܘ. ܟܡܚܘܢ ܥܠ ܐܩܪܝܐ ܐܘ ܬܡܪܟܐ ܟܠܗ ܟܡܚܘܢ. ܥܠܝܬܘ ܝܘ، ܦܐ ܚܘܙܝܬܘ ܩܪܝܬܘ ܬܡܘ، ܬܪܬܝ، ܬܠܘܬ، ܐܪܒܥ، ܚܡܫ، ܫܬ، ܟܡܚܘܢ ܡܪܟܐ. ܐܟ ܟܪܡܐ، ܗܢܐ ܡܐ ܟܪܡܐ ܕܟܬܠܗ ܐܝ ܕܝܪܘ. ܕܫܘܚܢ ܘܬܠܦܘܢ ܒܠܟܝ ܟܠܝܘ، ܟܠܗ ܐܘܦܪܘܣܘ. ܐܠܘ ܓܡܢܣܢܘ ܝܣܩܢܘ ܠܝ ܚܪܝܬܘ ܣܬܐ، ܡܚܘܝܢܢܟܘ. ܚܕ ܡܠܝ ܦܪܣ ܠܝ ܡܝܩܡ، ܘܝܣܩܢܘ ܗܪܟܐ ܡܝܩܡ، ܘܚܕ ܕܡܦܪܓ ܠܗ ܐܥܠܝ ܚܙܐ ܠܗ ܒܠܟܐ ܕܘܟܘ ܬܢܝ. ܒܣ ܒܐܝ ܕܪܒܐ ܚܙܐ ܠܝ ܓܠܒܐ ܢܩܬܐ ܘܠܐ ܣܒܥܢܘ. ܟܡܢܘ ܗܬܘܣܬܐ ܟܒܚܙܝܬܘ ܢܩܐ ܙܘܝܕܬܘ. ܗܪܟܐ ܘܝܢܐ ܝܬܝܒܐ ܐܥܕܘ. ܕܘܟܬܐ ܕܢܩܫ ܠܢ ܣܡ ܠܢ ܡܘܣܝܟ ܬܡܘ ܝܬܝܒܐ ܘܝܢܐ. ܘܗܪܟܐ ܟܕܡܠܢ ܐܝ ܦܢܝܬܐ ܕܣܘܪܝܐ، ܐܘ ܬܚܘܡܐ ܕܣܘܪܝܐ ܝܘ ܬܡܘ. ܒܝܢ ܬܪܝ ܛܘܪ̈ܢܢܝ. ܗܪܟܐ ܣܬܐ ܒܣܬܘܢ̈ܐ ܘܐܘܪ̈ܙܐ. ܐܢܝ ܟܠܗ ܐܘܪ̈ܙܐ ܟܚܙܝܬܘ، ܐܢܝ ܟܠܗ ܐܘܪ̈ܙܐ ܝܢܐ ܙܪܝܥܐ ܒܝܪܥܘ. ܒܣܬܘܢ̈ܐ ܐܘܪ̈ܙܐ ܕܝ ܕܝܪܘ. ܪܝܡܘܢ̈ܐ. ܟܬܠܗ ܡܢ ܟܠ شكل تقريبا. ܫܟܠܐ ܕܟܝܬܘ ܕܘ ܛܘܪܘ، ܡܢ ܟܠ ܦܪܘܣ. ܐܦܝܪܐ ܕܟܘܐ، ܗܟܘ، ܟܘܐ ܠܗ ܒܘ ܛܘܪܘ. ܘܢܘ ܩܘܫܘ ܡܛܝܢܐ ܠܣܝܕܐ، ܐܝ ܡܢܘܪܬܘ. ܕܘܟܬܘ ܫܠܝܬܘ، ܒܣܡܬܘ، ܝܥܢܝ، ܘܚܕ ܕܘ ܒܥܕܘܬܐ، ܘܚܕ ܕܚܘܙܐ ܗܪܟܐ ܕܗܘܐ therapy ܐܠܗ، ܝܥܢܝ. ܒܫܪܘܪܘ ܗܪܟܐ ܘܚܕ ܕܘܟܬܘ ܟܝ ܒܝܕܘܡܐ ܕܘܟܬܘ therapy، ܝܥܢܝ. ܚܟܘܬܐ ܟܝܘܬܘ ܗܪܟܐ ܟܡܬܢܚ، ܟܡܟܠܐ ܐܩ ܩܛܪܐ ܘܐܪ ܐܡܝ ܕܘܢܝܐ ܕܟܬܠܗ ܟܠܗ ܡܢ ܪܝܫܗ، ܘܦܘܫ ܠܗ ܗܪܟܐ ܟܡܘ ܝܘܡܐ، ܟܕܘܥܪ ܟܕ ܒܪܢܘܫܘ ܚܕܬܐ. ܘܓܪܘܦܐ ܕܢ ܐܥܕܘ ܟܕܝܘܣܩ ܠܗܪܟܐ. ܟܕܡܠܝ ܫܦܥܝܢܐ ܐܚܢܐ ܒܕܒܐ، ܠܐ ܟܠܝܢܐ ܒܣ ܫܦܘܥܘ ܫܦܥܝܢܐ ܡܚܘܐ ܠܢ ܒܕܒܐ. ܠܬܘܚܬܐ ܠܐ ܩܘܕܪܝܢܐ ܥܒܪܝܢܐ ܒܩܪܝ ܐܘܬܐ ܟܠܗ ܡܚܘܝܢܐ ܢܕܠܘܟ ܒܥܐ ܠܢ ܝܘܡܐ ܓܠܒܐ. ܘܡܘܚܐ ܗܢܐ ܡܩܪܝ ܐܘܬܐ ܒܣ ܫܦܘܥܘ ܫܦܥܝܢܐ ܒܝܗ. ܛܠܒܝܢܐ ܫܦܩܘܢܘ ܡܥ ܥܘܡܪܐ ܕܝ ܩܪܝܬܘ ܒܠܟܐ ܢܛܪܝ ܗܘܐ ܫܦܥܝܢܐ ܕܙܢܓܐ ܒܝܗ ܐܠܘ ܓܠܒܐ ܝܢܐ ܘܠܐ ܟܘ ܩܘܕܪܝܢܐ، ܟܠ ܢܘܚܬܝܢܐ ܘܝܣܩܝܢܐ ܡܒܨܐ ܟܘ ܓܘܪܫ ܙܒܢܘ ܓܠܒܐ، ܦܐ ܟܡܢܩܝܢܐ ܗܢܐ ܡܩܪܝ ܐܘܬܐ ܕܩܘܕܪܝܢܐ ܢܘܚܬܝܢܐ ܒܝܗ ܘܟܠܗ ܠܐ ܩܘܕܪܝܢܐ. ܐܕܝܘܡ ܛܠܒܝܢܐ ܫܦܩܘܢܘ ܡܢ ܪܒܘܝܐ ܕܠܐ ܩܕܝܪܝܢܐ ܢܘܚܬܝܢܐ، ܒܪܝܡܝܢܐ ܒܒܨܐ ܬܡܘ ܡܚܘܐ ܠܢ ܐܪܒܘ، ܘܐܝ ܓܒܪܘܬܘ ܕܐܢ ܪܒܘܝܐ ܐܝ ܕܪܒܘ ܕܥܝܪܝ ܘܡܫܟܠ ܕܣܡܐ ܘܕܡܥܡܪܐ. ܫܦܥܝܢܐ ܒܚܪܒܬܘ، ܫܦܘܥܘ، ܗܢܟ ܣܬܐ ܟܛܠܒܝܢܐ ܫܦܩܘܢܘ ܕܠܐ ܢܚܝܬܝܢܐ ܣܝܕܝܗ. ܐܚܘܘ، ܫܦܥܝܢܐ ܫܦܘܥܘ ܠܐ ܟܘ ܕܐܢܝ ܕܥܕܘ ܟܕܘܥܪܝܢܐ ܐܥܠܐ. ܐܪܟܚ ܗܫ ܠܐ ܙܢܘ ܠܗ، ܐܪܟܚ ܟܒܥܝܢܐ ܕܙܢܘ ܕܡܦܝܬܝܢܐ ܟܟܐ ܙܒܢܘ ܙܬܪ، ܟܒܥܝܢܐ ܕܢܘܚܬܝܢܐ ܕܚܘܙܢ نعيمة، ܕܚܘܙܢ إنه ܩܪܝܬܘ ܥܡܪܬܘ ܝܘ ܡܢ ܟܠ شكل. ܡܘܚܐ ܒܠܟܐ ܦܝܫܝܢܐ ܒܐܪܟܚ ܫܡܘ ܙܕ ܡܩܪܝܐ ܘܬܚܪܢܐ. ܗܪܟܐ ܟܘܡܢܘ ܐܢܐ ܩܐ ܡܚܘܐ ܠܝ ܠܚܘܡܐ ܕܟܝܬܘ ܒܣ ܝܘ، ܡܥܓܙ ܠܝ ܗܬܘ ܒܠܠ ܒܬ ܐܕܝܘܡ، ܒܣ ܒܫܪܘܪܘ ܓܠܒܐ ܕܘܟܬܘ ܒܣܡܬܘ ܫܦܪܬܘ ܝܘ. ܟܠ ܟܚܘܙܝܢܘ ܟܘܡܢܘ ܒܣ ܝܘ، ܟܚܘܙܝܢܘ ܡܕܝ ܚܕܬܐ ܟܘܡܢܘ ܠܗ ܗܢܘܣܬܐ ܟܠܘܙ ܡܚܘܝܢܐ ܝܘ. ܚܡܠܝܬ ܣܘܡܘ ܐܝܕܪܐ ܘܟܘܡܢܘ ܡܩܘܝ ܠܗ ܒܝܟܘ ܬܘܟܘ ܠܐ ܕܟܘܬܢܝ ܡܥܓܒܢ ܓܠܒܐ ܒܣܝܡܐ ܟܪܚܡܝܬܘܢ، ܟܚܘܙܐ ܐܫܪܫܐ بشكل ܚܪܢܐ. ܘܡܩܕ ܚܩܘܪܐ ܘܕܘܡܪ ܐܚܢܐ ܡܪܟܢܐ ܕܠܘܬܐ ܠܐ ܕܟܘܬܢܝ ܕܠܐ ܚܘܙܐ ܒܥܝܢܐ ܠܟܘܕܐ ܡܢ ܟܝܬ ܗܪܟܐ. ܟܕܡܠܝ، ܗܪܟܐ ܣܬܐ ܟܠܗ ܡܚܘܝܢܢ ܚܘܗܬܐ، ܗܪܟܐ ܣܬܐ ܐܝ ܟܕ ܟܢܐ ܩܐ ܟܘܡܢܘ ܚܘܪܘ ܐܝ ܘܪܕܐ ܕܢ ܟܠܐ ܗܪܟܐ ܣܬܐ ܐܝ ܘܪܕܘ ܣܪܝܬܘ ܐܝܟܘ ܕܙܢ ܕܠܐ ܛܘܥܝܢܐ ܘܫܪܫܘ. So، ܡܪܟܐ ܡܢ ܕܝܪܘ ܕܩܪܢܘ. إن شاء الله ܡܦܬܚܘ ܗܬܘ ܙܒܢܘ ܒܣܝܡܢܝ ܬܪܝ ܠܝܒܐ ܕܟܣܝܡܝܢܐ ܡܪܟܐ، إن شاء الله ܦܨܝܚܝܬܘ ܗܬܘ ܣܬܥܡܝܢܐ. ܟܡܝܢܢ ܚܘ ܥܕܘ ܦܘܫܘ ܒܫܠܘܡܘ، ܝܐ ܟܕܙܢ ܠܐܚܘܘ، ܝܐ ܠܚܒܘܒ، ܝܐ ܠܐܪܟܚ ܘܟܕܘܝܢܐ ܥܡܝܟܘ ܬܡܘ ܣܬܐ ܫܡܘ live. ܦܘܫܘ ܒܫܠܘܡܘ.